ܟܣܝ ܗܘܐ ܒܪܝܟܐ، ܒܪܝܟܐ ܒܪܝܟܐ ܒܪܝܟܐ، ܗܘܣ ܝܡܝ ܕܘܟ ܒܪܝܟܐ. ܒܪܝܟܐ ܒܪܝܟܐ ܒܪܝܟܐ، ܟܣܝ ܗܘܐ ܒܪܝܟܐ، ܒܪܝܟܐ ܒܪܝܟܐ ܒܪܝܟܐ، ܗܘܣ ܝܡܝ ܕܘܟ ܒܪܝܟܐ. ܓܘ ܚܕ ܠܝܠܐ ܕܒܢܝܣܢ̈ܐ ܫܠܝܐ ܘܩܪܝܪܐ، ܫܡܝܐ ܨܦܝܬܐ ܝܗܘܐ، ܘܣܬܪܐ ܒܟܘܟܒ̈ܐ ܝܗܘܐ ܙܩܝܪܐ. ܣܗܪܐ ܟܡܝܠܐ ܘܡܢܗ ܦܠܝܛ ܠܗ ܚܕ ܙܗܪܝܪܐ، ܢܦܠ ܠܗ ܠܦܬܐ ܕܚܕܐ ܝܡܐ ܒܪܝܟܬܐ ܥܠ ܗܨܝܪܐ. ܕܡܥ̈ܐ ܓܘ ܥܝܢ̈ܗ ܗܘܐ ܨܠܘܝܐ، ܒܠܒܐ ܡܗܘܡܢܐ ܘܫܪܝܪܐ. ܒܛܠܒܐ ܝܗܘܐ ܒܪܘܢܐ ܡܢ ܐܠܗܐ، ܠܐ ܕܘܠܬܡܢ ܘܠܐ ܥܬܝܪܐ، ܐܝܢܐ ܒܪܘܢܐ ܡܠܝܐ ܡܢ ܪܘܚܐ ܕܩܘܕܫܐ ܘܩܐ ܐܠܗܐ ܢܙܝܪܐ. ܚܕ ܒܪܘܢܐ ܕܗܘܐ ܪܓܐ ܩܐ ܡܫܝܚܐ ܛܒܐ ܘܟܫܝܪܐ، ܣܢܕܢܐ ܕܥܕܬܐ ܕܡܕܢܚܐ ܝܠܗ ܫܡܗ ܒܣܗܕ̈ܐ ܕܟܝܪܐ. ܡܪܝܐ ܩܘܒܠ ܠܗ ܡܛܠܒܗ، ܘܒܪܘܢܐ ܓܘ ܥܒܗ ܦܝܫ ܠܗ ܒܓܝܪܐ، ܩܪܝ ܠܗ ܫܡܗ ܚܢܢܝܐ، ܪܓܐ ܕܐܠܗܐ ܚܩܝܪܐ. ܓܪܘܣ ܠܗ ܝܠܐ، ܘܩܐ ܟܬܒܐ ܩܕܝܫܐ ܝܗܘܐ ܐܣܝܪܐ، ܣܒܒ ܠܐ ܡܘܫܟܚ ܠܗ ܓܘ ܥܠܡܐ ܚܕ ܡܢܕܝ ܡܢܗ ܒܘܫ ܫܦܝܪܐ. ܓܘ ܐܝܕܬ̈ܐ ܕܩܕܝܫ̈ܐ ܕܡܪܝ ܝܘܣܦ ܚܢܢܝܫܘܥ ܗܝܡܢܘܬܐ ܦܝܫ ܠܗ ܓܡܝܪܐ، ܘܒܚܕ ܝܣܘܪܐ ܚܝܠܢܐ ܡܢ ܒܪܝܢܐ ܦܝܫ ܠܗ ܐܣܝܪܐ. ܐܝܡܢ ܒܘܩܪܗܘܢ ܓܘܢܩܐ: ܐܗܐ ܚܝܘܬܘܟ ܝܠܗ ܘܝܘܬ ܚܐܪܐ؟ ܓܘܘܒ ܠܗ ܒܓܠܕܘܬܐ ܘܒܓܘܘܒܗ ܗܝܟ ܠܐ ܝܗܘܐ ܗܝܪܐ. ܐܡܝܪܗ: ܠܐ ܒܥܝܢ ܟܠܦܬ، ܠܐ ܒܢܘܢ̈ܐ، ܠܐ ܗܘܢ ܓܒܝܪܐ، ܐܝܢܐ ܝܚܝܕܝܐ ܘܩܐ ܡܢܬܝܬܐ ܕܥܕܬܝ ܒܬ ܗܘܢ ܚܡܝܪܐ. ܚܝ̈ܝ ܩܐ ܡܫܝܚܐ ܝܢܐ ܡܢ ܗܕܝܐ ܘܗܠ ܗܘܢ ܟܘܣܝ ܚܘܝܪܐ، ܣܒܒ ܬܪܥܐ ܕܫܡܝܐ ܦܬܚ ܐܝܡܢ ܬܪܥܐ ܕܥܠܡܐ ܫܒܩܢ ܠܗ ܕܒܝܪܐ. ܐܠܗܐ ܒܘܪܟ ܠܗ ܘܝܗܒ ܠܗ ܚܠܡܬ ܩܬܗ ܝܗܘܐ ܗܕܝܪܐ، ܘܒܫܢ̈ܐ ܕܥܠܝܡܘܬܐ ܓܘ ܓܪܓܐ ܕܕܪܓܝܐ ܝܗܘܐ ܥܒܝܪܐ، ܫܡܫܐ، ܩܫܐ، ܐܦܣܩܘܦܐ، ܘܠܚܕ ܕܪܓܐ ܓܘܪܐ، ܘܐܠܗ ܠܐ ܝܗܘܐ ܣܦܝܪܐ، ܣܒܒ ܡܢ ܩܕܝܫܘܬܐ ܠܩܕܝܫܘܬܐ ܝܗܘܐ ܫܒܝܪܐ. ܕܪܓܐ ܕܐܦܣܩܘܦܘܬܐ ܠܐܬܪܐ ܕܐܝܪܢ ܝܗܘܐ ܥܒܝܪܐ، ܡܘܝܐ ܠܗ ܚܕܘܬܐ ܘܦܨܚܐ ܩܐ ܥܠܡܐ ܟܗܝܐ ܘܬܒܝܪܐ. ܬܡܐ ܦܬܚ ܠܗ ܥܘܡܪ̈ܢܐ ܘܡܕܪܫܝܬ̈ܐ ܕܒܝܗ ܝܗܘܐ ܡܗܝܪܐ، ܡܘܩܪܒ ܠܗ ܘܡܘܟܪܙ ܠܗ ܒܘܬ ܡܫܝܚܐ ܡܠܟܐ ܚܩܝܪܐ، ܙܪܥ ܠܗ ܗܝܡܢܘܬܐ ܓܘ ܠܒܐ ܕܟܠ ܚܕ ܙܥܘܪܐ ܘܓܘܪܐ ܘܓܒܝܪܐ، ܗܘܐ ܠܗ ܗܙܪ ܩܐ ܫܩܠܬܐ ܕܗܘ ܕܪܓܐ ܕܩܬܗ ܝܗܘܐ ܢܙܝܪܐ. 17 ܬܫܪܝܢ ܩܕܡܝܐ ܒܕܪܓܐ ܕܦܛܪܝܪܟܐ ܦܝܫ ܠܗ ܐܣܝܪܐ، ܗܘܐ ܠܗ ܩܬܢ ܚܕ ܪܥܝܐ ܡܗܘܡܢܐ ܘܫܪܝܪܐ، ܠܒܗ ܡܪܚܡܢܐ، ܣܘܙܓܪܗ ܩܐ ܟܠ ܠܒܐ ܟܝܪܐ، ܫܒܝܩ ܠܗ ܟܠ ܗܕܡܐ ܒܚܘܒܐ ܕܡܪܢ ܗܘܐ ܟܬܝܪܐ. ܝܘܒܠܐ ܕܣܝܡܝܕܗ ܐܕܝܘܡ ܓܘ ܫܢ̈ܐ ܕ36 ܝܠܗ ܥܒܝܪܐ، ܘܒܚܝܠܐ ܕܐܠܗܐ ܒܐܡܝ̈ܐ ܕܫܢ̈ܐ ܥܠ ܟܠܢ ܗܘܐ ܕܝܪܐ. ܦܛܪܝܪܟܢ ܚܫܝܚܐ ܝܠܗ ܕܫܡܗ ܓܘ ܙܡܪ̈ܝܬܢ ܦܐܫ ܙܡܝܪܐ، ܐܝܢܐ ܒܘܫ ܙܘܕܐ ܨܠܚ ܩܕ ܒܚܝܠܐ ܕܡܪܝܐ ܗܘܐ ܢܛܝܪܐ، ܘܫܡܐ ܕܡܪܝ ܕܢܚܐ ܪܘܝܥܝܐ ܗܠ ܐܒܕ ܓܘ ܠܒܢ ܗܘܐ ܢܛܝܪܐ. ܒܪܝܟܐ، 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 ܗܘ ܣܝܡܝܕܘܟ ܒܪܝܟܐ. ܒܪܝܟܐ، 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 ܟܣܝ ܗܘܐ ܒܪܝܟܐ، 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 ܗܘ ܣܝܡܝܕܘܟ ܒܪܝܟܐ. ܛܠܒܚ ܡܢ ܩܫܝܘܬܐ ܩܕ ܬܦܩܐ ܩܐ ܩܫܝܘܬܐ ܕܛܒܚ ܕܡܪܝ ܙܝܟܐ. ܩܕܝܫ̈ܐ، ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܕܗܘܦܪܟܝܐ ܕܝܘܪܘܦ، ܒܪܟ ܡܪܝ ܡܪܝ. ܡܩܠܣܘܬܐ ܩܫܝܫܐ ܦܘܠܘܣ ܢܝܠܘܣ، ܫܡܫܐ ܣܪܓܝܣ ܦܘܠܘܣ، ܓܘܝܐ، ܐܚܘܢܘ̈ܬܝ ܡܫܡܫܢ̈ܐ ܙܗܝܐ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܘܕܐܘܡܬܢ ܐܫܘܪܝܬܐ ܝܩܝܪ̈ܐ، ܥܡ ܐܪܚܢ ܡܘܚܒ̈ܐ. ܫܠܡܢ ܘܐܝܩܪܢ ܡܩܒܠܘܢ. ܟܘܟܒܐ ܣܡܟ ܠܗ ܓܘ ܪܩܝܥܐ ܕܐܬܘܪ. ܟܘܟܒܐ ܣܡܟ ܠܗ ܓܘ ܪܩܝܥܐ ܕܐܬܘܪ، ܘܡܘܫܚܕ ܠܗ ܒܝܠܝܕܘܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܢܘܢ̈ܐ ܕܐܘܡܬܢ ܫܩܠ ܠܗܘܢ ܓܢܝܗܝ ܘܚܫ ܠܗܘܢ ܠܡܕܝܢܬܐ ܕܒܝܬ ܠܚܡ ܕܝܗܘܕܐ. ܘܚܙܐ ܠܗܘܢ ܠܡܪܢ ܗܘ ܙܥܘܪܐ ܥܡ ܝܡܗ ܡܪܬܝ ܡܪܝܡ، ܘܡܘܩܪܒ ܠܗܘܢ ܩܬܗ ܕܫܢܝܗܝ، ܕܗܒܐ، ܡܘܪܐ ܘܠܘܢܬܐ. ܗܕܟܐ ܒܢܘܢ̈ܐ ܕܐܘܡܬܢ ܐܫܘܪܝܬܐ، ܕܟܐ ܒܪܟܝ ܗܘܘ ܘܣܓܕܝ ܗܘܘ ܩܡܝܗܝ ܐܡܘܬ̈ܐ، ܢܦܠ ܠܗܘܢ ܘܣܓܕ ܠܗܘܢ ܩܡ ܡܪܢ ܝܫܘܥ ܡܫܝܚܐ. 17 ܒܝܪܚܐ ܕܬܫܪܝܢ ܩܕܡܝܐ، ܫܢܬܐ ܕ1976. ܗܢܘ ܕܝܢ ܩܡ 36 ܫܢ̈ܐ، ܫܚܕܐ ܡܛܐ ܠܗ ܩܐ ܒܢܝ̈ ܥܕܬܢ ܘܐܘܡܬܢ ܐܫܘܪܝܬܐ. ܬܠܡܝܕܐ ܕܢܘܗܪܐ ܣܢܕܘܩܐ، ܡܢܚܐ ܡܪܝ ܝܘܣܦ ܚܢܢܝܫܘܥ، ܡܝܛܪܦܘܠܝܛܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܡܪܝ ܕܢܚܐ ܦܝܫ ܠܗ ܡܓܘܒܝܐ ܘܣܝܡܐ ܩܬܘܠܝܩܐ ܦܛܪܝܪܟܝܣ ܩܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܐ ܕܡܕܢܚܐ ܕܐܬܘܪ̈ܝܐ. ܫܟܝܪܐ ܠܫܡܘܟ، ܫܟܝܪܐ ܠܫܡܘܟ ܡܪܝܐ ܐܠܗܐ ܒܪܘܝܐ ܕܐܪܥܐ ܘܫܡܝܐ. ܒܓܠܝܢܘܟ ܐܘ ܒܒܥܘܬܘܟ ܡܘܚܫܚ ܠܘܟ ܐܗܐ ܐܒܐ ܡܗܘܡܢܐ، ܕܗܘܐ ܡܕܒܪܢܐ ܘܡܗܕܝܢܐ ܘܪܥܝܐ ܛܒܐ ܩܐ ܥܕܬܢ ܘܐܘܡܬܢ. ܬܚܠܘܦܐ ܕܡܪܝ ܫܡܥܘܢ ܟܐܦܐ، ܘܕܡܪܝ ܬܐܘܡܐ ܫܠܝܚܐ، ܘܕܡܪܝ ܐܕܝ ܘܡܪܝ ܐܓܝ ܘܡܪܝ ܡܪܝ، ܕܫܘܬܐܣ ܠܗ ܥܕܬܐ ܕܟܘܚܐ ܓܘ ܡܕܝܢܬܐ ܕܣܠܝܩ ܩܛܝܣܦܘܢ، ܓܘ ܒܝܬ ܢܗܪܝܢ، ܓܘ ܚܕ ܙܒܢܐ ܛܠܘܡܐ ܘܩܢܛܢܐ، ܥܝܒ̈ܐ ܟܘܡ̈ܐ ܚܘܫܟܢܐ ܗܘܘ ܠܪܩܝܥܐ ܕܥܕܬܢ ܘܕܐܘܡܬܢ. ܒܣܝܡܝܕܐ ܕܩܕܝܫܘܬܗ، ܙܠܝܩܐ ܕܫܡܫܐ ܣܡܟ ܠܗܘܢ. ܙܠܝܩܐ ܕܫܡܫܐ ܣܡܟ ܠܗܘܢ ܘܙܪܩ ܠܗܘܢ ܓܘ ܪܩܝܥܐ ܕܥܕܬܢ ܘܕܐܘܡܬܢ. ܘܡܘܫܚܢ ܠܗܘܢ ܪܥܝܢܐ ܘܚܘܬܬ ܠܗܘܢ ܢܦܫ̈ܐ، ܘܥܕܬܢ ܢܒܝܠܬܐ ܚܘܠܠܢܐ. ܘܥܕܬܢ ܢܒܝܠܬܐ ܚܘܠܠܢܐ ܘܪܘܚ ܠܗ ܘܦܨܚ ܠܗ، ܘܥܩܪܐ ܕܘܪ̈ܝܕܗ ܚܘܠܠ ܠܗܘܢ، ܦܪܣ ܠܗܘܢ ܘܡܠܝ ܠܗܘܢ ܟܠ ܙܘܝܬܐ ܕܒܪܝܬܐ. ܚܕܝ، ܚܕܝ ܥܕܬܐ ܩܕܝܫܬܐ ܕܡܕܢܚܐ. ܚܕܝ ܥܕܬܐ ܕܣܗܕ̈ܐ. ܚܕܝ ܥܕܬܐ ܐܫܘܪܝܬܐ. ܚܕܝ ܥܕܬܐ ܡܩܘܕܫܬܐ. ܚܕܝܡܘܢ، ܚܕܝܡܘܢ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܐܫܘܪܝܬܐ. ܡܪܝ، ܡܪܝܐ ܝܗܒܠܘܟ ܚܝ̈ܐ ܝܪ̈ܝܟܐ ܡܠܝ̈ܐ ܡܢ ܚܕܘܬܐ ܘܚܘܠܡܢܐ ܛܒܐ ܐܡܝܢܐܝܬ. ܐܡܝܢ. ܥܡ ܚܘܒܝ ܘܐܝܩܪܝ ܩܬܘܟܘܢ، ܩܬܘܟܘܢ ܒܣܝܡܐ ܪܒܐ. ܘܐܕܝܐ ܐܪܚܢ ܚܒܝܒܐ ܒܬ ܗܘܚ ܥܡ ܡܡܠܠܐ ܕܪܒܝ ܩܫܐ ܢܝܠܘܣ، ܦܩܕ ܠܐܟܐ. ܒܢܘܢ̈ܐ ܒܢܬ̈ܐ ܒܢܝ̈ ܡܪܥܝܬܐ ܕܡܪܝ ܬܐܘܡܐ ܫܠܝܚܐ. ܪܒܐ ܚܕܝ ܠܝ ܐܚܘܢܘ̈ܬܝ ܡܘܚܒ̈ܐ ܐܝܡܢ ܚܙܐ ܠܝ ܐܗܐ ܠܒܝܫܬܐ ܐܫܘܪܝܬܐ، ܚܬܐ ܕܢܗܪܝܢ ܕܝܗܘܐ ܡܘܪܝܙܬܗ، ܩܕ ܐܗܐ ܠܒܝܫܬܐ ܐܝܬ ܗܘܐ ܠܗ ܒܝܬ ܥܡܢ ܒܢܝ̈ ܐܘܡܬܐ ܕܝܢ ܩܕܡ 3000 ܫܢ̈ܐ ܘ4000 ܫܢ̈ܐ ܘܩܕܡ 2000 ܫܢ̈ܐ. ܠܒܫܬܐ ܪܒܐ ܣܘܩܠܬܐ ܘܪܒܐ ܫܦܝܪܬܐ ܝܗܘܐ. ܐܝܟ ܕܐܡܪܝ، ܐܚܬܘܟܘܢ ܘܐܢܝܬܘܟܘܢ ܕܡܓܕ ܠܐ ܝܗܘܐ ܒܘܫ ܫܦܝܪܐ ܡܢ ܕܗܝ ܠܒܫܬܐ ܕBoss ܘGucci ܘPrada ܕܝܗܒܚ ܝܗܒܠܗ ܙܘܙ̈ܐ ܒܝܗ؟ ܠܐ ܝܗܘܐ ܒܘܫ ܫܦܝܪܬܐ؟ ܪܒܐ ܪܒܐ ܒܘܫ ܫܦܝܪܬܐ ܝܗܘܐ. ܕܡܓܕ ܐܝܐ Gucci ܝܠܗ. ܕܡܓܕ ܪܒܐ ܒܘܫ ܫܦܝܪܐ ܝܗܘܐ. ܐܠܗܐ ܒܪܟ ܠܗ، ܪܒܐ ܚܕܐ ܠܝ، ܐܗܐ ܚܙܘܐ ܕܐܕܝܘܡ ܚܙܐ ܠܝ ܩܡ ܥܝܢܝ. ܩܕܝܫܘܬܐ ܐܝܬ ܠܗ ܚܕܐ ܬܫܥܝܬܐ ܪܒܐ ܝܪܝܟܬܐ ܘܪܘܝܚܬܐ ܓܘ ܥܕܬܢ ܩܕܝܫܬܐ ܫܠܝܚܝܬܐ ܘܓܘ ܐܘܡܬܢ ܐܫܘܪܝܬܐ. ܟܕ ܡܢ ܙܥܘܪܘܬܐ ܦܠܝܚܐ ܝܠܗ ܓܘ ܟܪܡܐ ܕܡܪܢ ܘܗܘܝܐ ܝܠܗ ܕܟܝܐ ܓܘ ܥܕܬܗ ܐܝܟ ܚܕ ܡܫܝܚܝܐ ܫܪܝܪܐ، ܘܡܗܘܡܢܐ ܩܐ ܡܠܬܗ ܐܝܟ ܚܕ ܐܫܘܪܝܐ ܟܫܝܪܐ. ܩܕܝܫܘܬܐ ܒܒܐ ܚܘܒܐ ܕܗܡܫܐ ܟܐ ܗܘܐ ܒܪܬܚܐ ܩܐ ܡܠܬܗ ܐܡܝܢܐܝܬ. ܡܘܩܘܝܐ ܝܢܐ ܩܕ ܠܫܢܢ ܦܐܫ ܡܘܩܪܝܐ ܘܡܘܦܠܚܐ ܓܘ ܥܕܬܐ، ܘܚܘܡܝܐ ܐܝܟ ܚܕܐ ܡܪܓܢܝܬܐ ܛܝܡܢܬܐ ܘܦܪܝܫܐܝܬ ܓܘ ܥܠܝܡ̈ܐ ܘܥܠܝܡܝܬ̈ܐ. ܡܢܕܪܫ ܩܕܝܫܘܬܐ ܪܒܐ ܣܘܓܝܬ̈ܐ ܒܠܫܢܐ ܣܘܕܝܐ، ܝܥܢܝ عام، ܒܠܫܢܐ ܣܘܕܝܐ ܐܬܘܪܝܐ ܟܬܝܒ ܠܗ، ܒܚܒܫܐ ܡܢ ܬܐܘܠܘܓܝܐ ܘܝܘܠܦܢܐ ܪܒܐ ܥܠܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܩܕ ܟܠ ܚܕ ܗܕܡܐ ܕܥܕܬܐ ܡܨܐ ܕܦܪܡܐ ܘܐܦ ܙܐ ܡܨܐ ܕܫܘܬܦ ܥܡ ܩܪ̈ܝܢܐ ܘܥܡ ܙܡܪ̈ܐ ܒܥܕܢܐ ܕܪܙܐ ܕܩܘܪܒܢܐ ܩܕܝܫܐ. ܗܪ ܒܗܘ ܚܘܒܐ ܫܪܝܪܐ ܕܩܕܝܫܘܬܐ ܩܐ ܡܪܢ ܘܒܢܛܪܬܐ ܕܦܘܩܕܢܐ ܡܪܢܝܐ ܕܒܐܡܪܐ ܝܠܗ ܩܐ ܬܠܡܝ̈ܕܐ: ܐܢ ܡܚܒܝܬܘܢ ܠܝ ܦܘܩܕܢܝ ܢܛܘܪܘܢ، ܘܐܗܐ ܝܠܗ ܦܘܩܕܢܝ ܩܕ ܐܚܬܘܟܘܢ ܡܚܒܝܬܘܢ ܠܚܕܕܐ ܐܝܟ ܕܐܢܐ ܩܡ ܡܚܒܢܘܟܘܢ. ܩܕܝܫܘܬܐ ܠܦܘܬ ܕܐܗܐ ܛܘܦܣܐ، ܗܘ ܒܗܘܝܐ ܝܠܗ ܗܘ ܩܕܡܝܐ ܓܘ ܬܠܡܝ̈ܕܐ ܕܙܒܢܢ ܩܕ ܣܘܙܓܪܐ ܘܝܗܒ ܫܩܠܐ ܕܦܝܫܐ ܝܗܘܐ ܩܛܝܥܐ ܩܐ ܡܬܚܐ ܕ1600 ܫܢ̈ܐ، ܡܝܬܘܝܐ ܝܠܗ ܠܐܝܬܘܬܐ ܥܡ ܟܠܗ ܥܕܬ̈ܐ ܘܦܪܝܫܐܝܬ ܥܡ ܥܕܬܐ ܩܬܘܠܝܩܝܬܐ ܕܪܗܘܡܐ. ܒܝܕ ܩܕܝܫܘܬܐ ܡܕܘܥܐ ܝܢܐ ܗܘ ܚܩܪܐ ܘܪܘܡܪܡܐ ܕܥܕܬܢ ܕܐܝܬ ܗܘܐ ܠܗ ܡܢ ܩܕܡܝܬܐ، ܕܟܕ ܒܦܝܫܐ ܝܗܘܐ ܣܪܒܬܐ ܘܚܠܝܨܬܐ ܘܡܘܪܚܩܬܐ ܠܚܕ ܓܒܐ ܡܢ ܟܠܗ ܥܕܬ̈ܐ ܐܚܪ̈ܢܐ، ܦܝܫܬܐ ܝܗܘܐ ܚܫܝܠܬܐ ܗܪܛܝܩܝ ܝܢ ܗܝܡܢܘܬܐ ܠܐ ܫܪܝܪܬܐ. ܐܢܝ 36 ܫܢ̈ܐ ܩܕܝܫܘܬܐ ܛܥܝܢܐ ܝܢܐ ܠܐܗܐ ܝܘܩܪܐ ܥܦܝܦܐ ܥܠ ܓܢܝܗܝ. ܗܢܘ ܕܝܢ ܝܘܩܪܐ ܘܚܫܐ ܘܕܪܕܐ ܕܥܕܬܢ ܘܬܚܡܢܬܐ ܘܐܘܠܨܢܐ ܘܫܘܥܒܕܐ ܕܐܘܡܬܢ. ܟܕ ܗܘܝܐ ܝܢܐ ܢܛܘܪܐ ܪܥܝܫܐ ܘܡܕܒܪܢܐ ܙܗܝܪܐ، ܘܗܡܫܐ ܛܠܝܒܐ ܝܢܐ ܩܕ ܐܘܦ ܐܚܢܢ ܗܘܚ ܪܥܝܫܐ ܘܙܗܝܪܐ ܩܐ ܚܡܝܬܐ ܕܐܢܝ ܬܪܝ ܡܘܗܒܝܬ̈ܐ. ܒܝܕ ܩܕܝܫܘܬܐ ܗܡܫܐ ܓܘ ܐܓܪ̈ܝܬܐ ܟܐ ܡܕܟܪܝ ܠܢ ܩܕ ܬܪܝ ܡܘܗܒܝܬ̈ܐ ܐܝܬܠܢ ܦܝܫܐ ܝܗܒܐ ܩܬܢ ܡܢ ܡܪܝܐ ܐܠܗܐ، ܢܛܪܚ ܠܗܘܢ ܒܟܠ ܡܗܘܡܢܘܬܐ. ܗܢܘ ܕܝܢ ܗܝܡܢܘܬܢ ܐܝܟ ܡܫܝܚܝ̈ܐ ܘܐܘܡܬܢܝܘܬܢ ܐܝܟ ܐܫܘܪ̈ܝܐ. ܒܣ ܚܟܡܬܐ ܘܡܕܒܪܢܘܬܐ ܫܪܝܪܬܐ ܝܠܗ ܕܩܕܝܫܘܬܐ، ܒܝܕ ܩܕܡܝܬܐ ܒܥܒܕܐ ܝܠܗ ܘܒܚܪܬܐ ܦܩܘܕܐ ܝܠܗ ܐܠܢ ܩܕ ܐܘܦ ܐܚܢܢ ܗܕܟܐ ܥܒܕܚ. ܛܘܒܐ ܘܡܢܬܝܬܐ ܒܬ ܗܘܝ ܠܢ ܐܢ ܟܠ ܚܕ ܡܕܒܪܢܐ ܝܢ ܡܫܬܐܠܢܐ ܓܘ ܟܠ ܚܩܠܐ ܕܝܢܐ، ܥܕܬܢܝܐ ܝܢ ܐܘܡܬܢܝܐ، ܐܢ ܡܕܒܪܢܐ ܕܓܒ̈ܐ ܝܢ ܫܘܬܐܣ̈ܐ ܝܢ ܒܝܬ ܣܡܟ̈ܐ، ܐܢ ܡܪܥܝܬ̈ܐ ܝܢ ܡܕܒܪܢܐ ܕܣܝܥܬ̈ܐ، ܕܫܩܠܝ ܥܠ ܓܢܝܗܝ ܐܗܐ ܛܘܦܣܐ ܕܡܕܒܪܢܘܬܐ. ܗܝ ܡܕܒܪܢܘܬܐ ܡܙܝܓܬܐ ܒܗܝܡܢܘܬܐ ܡܫܝܚܝܬܐ ܫܪܝܪܬܐ، ܘܣܩܝܠܬܐ ܒܡܟܝܟܘܬܐ ܘܡܪܝܟܬܐ ܕܒܝܢܐ ܘܚܘܒܐ ܐܒܗܝܐ، ܐܝܟ ܗܝ ܡܕܒܪܢܘܬܐ ܕܒܒܢ ܘܦܛܪܝܪܟܢ ܩܕܝܫܐ، ܗܘ ܡܥܠܝܐ ܩܕܝܫܘܬܐ ܡܪܝ ܕܢܚܐ ܪܒܝܥܝܐ ܩܬܘܠܝܩܐ ܦܛܪܝܪܟܝܣ. ܒܨܠܘܬܘܟܘܢ ܟܣܝ ܦܝܫܐ ܢܛܪܬܐ ܐܗܐ ܡܠܬ، ܘܗܘܝ ܐܝܟ ܣܟܪܐ ܟܪܝܟܘ ܡܢ ܟܠܝܗܝ ܣܢܝܢ̈ܐ ܘܣܩܘܠܝ̈ܐ. ܡܪܝܐ ܡܪܝܟ ܚܝܘܟܘܢ، ܘܡܪܝܐ ܡܪܝܟ ܚܝ̈ܐ ܕܟܠܗ ܥܠܢ̈ܐ ܕܐܗܐ ܥܕܬܢ ܩܕܝܫܬܐ، ܐܢܝ ܕܝܘܡܐܝܬ ܒܐܟܠܐ ܝܢܐ ܚܡ ܠܢܛܪܬܐ ܘܚܡܝܬܐ ܘܓܪܘܣܬܐ ܕܒܢܘܢ̈ܐ ܘܒܢܬ̈ܐ ܕܐܗܐ ܥܕܬܐ ܓܘ ܛܝܒܘܬܐ ܐܠܗܝܬܐ. ܟܣܝ ܐܚܢܢ ܝܘܚ ܪ̈ܓܘܬܐ ܕܟܘܪܣܝܐ ܫܠܝܚܝܐ ܕܣܠܝܩ ܩܛܝܣܦܘܢ. ܒܬ ܗܘܚ ܡܗܘܡܢ̈ܐ ܩܐ ܕܐܗܐ ܟܘܪܣܝܐ ܘܩܐ ܚܡܝܬܐ ܕܗܝܡܢܘܬܐ ܫܠܝܚܝܬܐ ܕܦܝܫܬܐ ܝܠܗ ܣܘܦܝܬܐ ܐܠܢ ܒܝܘܒܠܐ ܫܠܝܚܝܐ ܒܝܕ ܫܠܝܚܐ ܕܡܪܢ، ܘܩܡ ܣܦܝܢܘܬܐ ܐܒܗܝܬܐ 2000 ܫܢ̈ܐ ܕܥܕܬܢ ܩܕܝܫܬܐ. ܐܦ ܙܐ ܒܬ ܗܘܚ ܘܝܘܚ ܡܗܘܡܢ̈ܐ ܘܡܚܒܢ̈ܐ ܘܢܛܪ̈ܢܐ ܩܐ ܫܡܐ ܘܠܫܢܐ ܘܬܫܥܝܬܐ ܘܐܝܬܘܬܐ ܘܗܝܝܘܬܐ ܕܐܘܡܬܢ ܡܘܚܒܬܐ ܐܫܘܪܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܕܝܐ ܟܠܢ ܡܘܕܠܐ ܩܝܡܚ ܟܠܚ ܠܐܩܠܢ ܘܒܟܦܚ ܐܝܠܢ̈ܐ، ܩܒܠܚ ܒܫܝܢܐ ܩܐ ܚܕ ܡܡܠܠܐ ܡܢ ܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ. ܦܩܕܘܢ ܡܪܝ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܘܚܕܘܬܐ ܝܠܗ ܩܐ ܕܝܢ ܐܕܝܘܡ ܩܐ ܓܗܐ ܩܕܡܝܬܐ ܩܕ ܐܚܢܢ ܐܗܐ ܬܫܥܝܬܐ ܕܥܒܕܐ ܝܘܚ ܕܚܠ ܣܝܡܝܕܐ ܕܦܛܪܝܪܟܐ، ܩܕ ܥܡܢ ܝܠܗ ܚܬܐ ܕܩܕܝܫܘܬܐ ܕܦܛܪܝܪܟܐ ܡܝܩܪܬܐ ܒܝܪܓܝܢ، ܕܝܠܗ ܐܬܝܬܐ ܡܢ ܐܝܪܢ. ܪܒܐ ܒܫܝܢܐ ܐܬܝܬܐ ܚܬܐ ܒܝܪܓܝܢ. ܪܒܐ ܒܫܝܢܐ. ܐܠܗܐ ܒܪܟ ܠܗ. ܐܝܟ ܕܐܡܪܝ ܓܘ ܐܝܪܢ، خوش آمدی. ܗܠܐ خوش آمدی ܐܡܪܝ، ܒܫܝܢܐ ܐܬܐ ܠܟܝ. ܫܟܪܚ ܠܐܠܗܐ ܩܕ ܐܕܝܘܡ ܥܕܬܐ ܕܡܕܢܚܐ ܦܝܫܐ ܝܠܗ ܒܕܐܗܐ، ܡܨܢ ܩܪܢ ܚܕ ܓܕܐ ܪܒܐ ܙܥܘܪܐ، ܪܒܐ نازك، ܩܕ ܐܢܝ 2014 ܫܢ̈ܐ ܦܝܫܐ ܝܠܗ ܒܫܢ̈ܐ ܘܒܕܪ̈ܐ ܡܬܝܚܐ ܡܢ ܕܐܗܐ ܓܒܐ ܘܓܪܝܫܐ ܡܢ ܕܗܝ ܦܬܐ ܐܚܪܬܐ، ܡܚܝܐ ܡܢ ܕܐܗܐ ܓܒܐ ܘܦܘܪܦܣܐ ܡܢ ܕܗܝ ܦܬܐ ܐܚܪܬܐ، ܡܝܠܝ ܐܚܟܝ ܩܕ ܡܨܝ ܗܘܐ ܐܗܐ ܥܩܪܐ ܫܪܫܝܐ ܩܛܥ ܗܘܐ ܠܗ، ܕܒܐܬܝܐ ܝܠܗ ܡܢ ܫܡܥܘܢ ܟܐܦܐ ܘܒܡܬܚܐ ܝܠܗ ܐܕܝܘܡ ܠܩܕܝܫܘܬܐ ܕܦܛܪܝܪܟܐ. ܐܝܢܐ ܗܝܟ ܚܕ ܠܐ ܡܨܝ ܠܗ. ܠܐ ܡܨܝ ܠܗܘܢ ܐܢܝ 2014 ܫܢ̈ܐ، ܘܠܐ ܡܨܝ ܗܠ ܐܬܝܬܐ ܕܡܫܝܚܐ. ܩܡܘܕܝ؟ ܣܒܒ ܐܗܐ ܥܕܬܐ ܠܐ ܕܝܠܗ ܥܕܬܐ ܕܡܕܢܚܐ ܕܐܚܢܢ ܫܘܗܪܐ ܝܠܗ ܩܐ ܕܝܢ ܩܕ ܥܒܕܚ ܚܠܡܬ ܓܘܗ، ܐܠܐ ܕܡܓܕ ܝܠܗ ܚܕܐ ܡܪܓܢܝܬܐ ܩܕ ܐܚܬܘܢ ܐܝܟ ܐܬܘܪ̈ܝܐ، ܘܗܪ ܗܕܟ ܙܐ ܟܠܕܝ̈ܐ ܩܕ ܡܢܢ ܒܚܕ ܙܒܢܐ، ܒܚܕ ܕܪܐ، ܒܣܒܒ ܦܪ̈ܝܫܐ ܓܪܫ ܠܗܘܢ ܡܬܚ ܠܗܘܢ ܚܕ ܦܬܐ ܐܚܪܬܐ، ܐܝܢܐ ܒܝܕܥܝܐ ܝܬܘܢ ܩܕ ܐܗܐ ܥܕܬܐ ܩܝܡܐ ܝܢܐ ܓܘܗ ܣܗܕ̈ܐ، ܩܝܡܐ ܝܢܐ ܓܘܗ ܩܕܝܫ̈ܐ، ܘܐܬܝܬܐ ܝܠܗ ܘܡܝܘܒܠܬܐ ܝܠܗ ܡܢ ܫܠܝܚ̈ܐ ܕܡܪܢ ܘܒܡܛܝܐ ܝܠܗ ܐܕܝܘܡ ܩܐ ܕܝܢ. ܐܕܝܘܡ ܥܕܬܢ، ܐܢ ܓܫܩܝܬܘܢ ܘܡܕܒܩܝܬܘܢ ܝܠܗ ܡܢ ܥܕܬ̈ܐ ܐܚܪ̈ܢܐ، ܒܠܟܐ ܗܝ ܥܕܬܐ ܒܘܫ ܙܒܘܢ ܝܠܗ ܥܕܬܐ ܕܡܕܢܚܐ. ܒܕܘܠܬܐ، ܒܡܨܝܬܗ، ܒܥܠܢ̈ܐ ܕܝܗ، ܒܟܗܢ̈ܐ ܕܝܗ، ܒܡܫܡܫܢ̈ܐ ܕܝܗ. ܗܝ ܥܕܬܐ ܒܘܫ ܙܒܘܢ ܝܠܗ ܥܕܬܐ ܕܡܕܢܚܐ. ܐܝܢܐ ܗܝ ܥܕܬܐ ܒܘܫ ܓܢܒܪܬܐ ܘܚܝܠܢܬܐ ܘܕܘܠܬܡܢܕ ܘܥܬܝܪܬܐ ܒܗܝܡܢܘܬܐ ܕܝܗ، ܒܬ ܐܡܪܢ ܒܫܘܗܪܐ ܘܒܐܝܩܪܐ، ܝܠܗ ܥܕܬܐ ܕܡܕܢܚܐ. ܕܘܝܕ ܡܠܟܐ ܐܝܡܢ ܕܗܘܡܙܡ ܠܗ ܓܘ ܡܙܡܘܪܐ ܐܡܝܪܗ: ܟܠܗ ܫܘܒܚܐ ܕܘܬ ܡܠܟܐ ܡܠܓܘ. ܟܠܗ ܚܩܪܐ ܕܒܪܬܐ ܕܡܠܟܐ ܡܢ ܓܘܐ ܝܠܗ، ܗܡܙܘܡܐ ܝܠܗ ܒܘܬ ܥܕܬܐ، ܠܐ ܝܠܗ ܡܢ ܒܕܪ. ܐܝܬܠܢ ܦܫܝܛܘܬܐ، ܐܝܬܠܢ ܡܟܝܟܘܬܐ، ܐܝܢܐ ܐܝܬܠܢ ܗܝܡܢܘܬܐ. ܘܗܝ ܗܝܡܢܘܬܐ ܒܣܝܪܢ ܝܠܗ، ܒܫܒܩܢ ܝܠܗ ܩܕ ܐܡܪܚ ܫܘܗܪܐ ܝܠܗ ܩܐ ܕܝܢ ܕܐܚܢܢ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܥܕܬܐ ܝܘܚ. ܐܢܐ ܠܐ ܒܥܝܢ ܥܒܪܢ ܓܘ ܬܫܥܝܬܐ، ܣܒܒ ܬܫܥܝܬܐ ܡܡܪܥܢܬܐ ܝܠܗ. ܐܝܢܐ ܓܕܝܡܐ ܐܝܬ ܒܬ ܐܡܪܢ، ܘܗܡܫܐ ܐܗܐ ܐܡܝܪܐ ܝܘܢ ܐܢܐ، ܠܝܬܢ ܥܕܬܐ ܥܠ ܦܬܐ ܕܐܪܥܐ ܕܩܘܒܠܬܐ ܝܠܗ اضطهادات، ܟܡܪ̈ܝܬܐ، persecutions، ܐܝܟ ܥܕܬܐ ܕܡܕܢܚܐ ܕܝܢ. ܡܢ ܫܪܝܬܗ ܓܘ ܥܝܪܩ، ܚܘܟܡܐ ܕܦܪܬܘܝܐ، ܚܪܬܐ ܦܪ̈ܣܝܐ، ܦܪܝܡܐ ܝܢܐ ܡܢܢ، ܫܪܝܡܘܢ ܡܢ ܡܪܝ ܫܡܥܘܢ ܒܪ ܨܒܥ̈ܐ، ܕܝܗܘܐ ܐܪܟܕܝܩܘܢ، ܚܪܬܐ ܗܘܐ ܠܗ ܩܬܘܠܝܩܐ، ܘܫܩܘܠܘܢ ܐܚܪܢܐ ܕܒܬܪ ܡܢܝܗܝ ܦܛܪܝܪܟܐ ܘܐܦܣܩܘܦ̈ܐ ܕܝܢܐ ܐܬܝܐ ܘܓܘ ܟܪܟܐ ܕܣܠܘܟ، ܕܝܠܗ ܟܪܟܘܟ ܕܐܕܝܘܡ، ܒܬ ܚܙܝܬܘܢ ܚܕ ܕܘܟܐ ܝܐܡܪܝ ܠܗ ܥܦܪܐ ܣܡܘܩܐ، ܙܘܕܐ ܡܢ 30,000 ܓܢܬ̈ܐ ܦܝܫܐ ܝܢܐ ܦܪܝܡܐ ܬܡܐ ܡܢ ܐܦܣܩܘܦ̈ܐ، ܡܢ ܟܗܢ̈ܐ، ܡܢ ܡܗܘܡܢ̈ܐ ܕܥܕܬܐ. ܒܘܬ ܚܛܪ ܕܡܘܕܝ؟ ܒܘܬ ܚܛܪ ܕܗܝܡܢܘܬܐ. ܘܫܩܘܠܘܢ ܚܪܬܐ عباسيين، ܙܒܢܐ ܕعباسيين، ܕܪܐ ܕܬܡܢܝܐ، ܡܫܠܡܢܘܬܐ ܐܝܡܢ ܐܬܐ ܠܗ. ܘܚܪܬܐ ܚܘܫܘܢ ܗܘܠܟܘ تيمورلين، ܩܕ ܟܡܐ ܩܛܠ ܠܗ ܘܟܡܐ ܦܢܝ ܠܗ ܡܢ ܥܕܬܐ ܕܡܕܢܚܐ. ܥܠ ܕܗܘ ܣܒܪܐ ܝܗܘܐ ܩܕ ܦܪܩ ܗܘܐ ܠܗ ܡܫܝܚܝܘܬܐ. ܐܝܢܐ ܠܐ ܝܗܘܐ ܒܝܕܥܝܐ ܗܝ ܗܡܙܡܢ ܐܡܝܪܗ ܩܐ ܦܘܠܘܣ ܫܠܝܚܐ، ܡܪܢ ܐܡܝܪܗ ܩܐ ܕܝܗ: ܟܬܘܢ ܝܠܗ ܩܐ ܕܝܘܟ ܡܚܝܐ ܪܦܣܢ ܢܟܣ̈ܐ. ܘܚܪܬܐ ܐܬܐ ܠܗ، ܐܢܐ ܝܡܪܢ ܚܕ ܦܘܠܓܐ، ܚܕ ܦܘܠܓܐ ܒܫܡܐ ܕܡܫܝܚܝܘܬܐ. ܐܬܐ ܠܗ ܢܦܠ ܠܗ ܓܘ ܥܕܬܐ ܕܡܕܢܚܐ، ܫܢܬܐ ܕ1551، ܟܠܝܦܐ ܠܗ ܥܕܬܐ ܕܡܕܢܚܐ، ܒܢܘܢ̈ܗ ܟܠܝܦܐ ܠܗ. ܐܬܐ ܠܗ ܚܕ ܠܦܐ ܡܢ ܡܫܝܚܝ̈ܐ ܡܥܪܒܝ̈ܐ، ܩܡ ܥܒܕܝ ܠܗ ܬܪܝ ܩܛܥ̈ܐ، ܩܕ ܐܕܝܘܡ ܒܩܪܝܐ ܝܘܚ ܓܢܢ ܟܠܕܝ̈ܐ، ܘܚܕܟܡܐ ܒܩܪܝܐ ܝܢܐ ܓܢܝܗܝ ܐܬܘܪ̈ܝܐ، ܒܟܠ ܐܝܩܪܐ. ܘܚܪܬܐ ܦܘܠܓܐ ܕܒܬܪ ܡܢܗ، ܘܚܪܬܐ ܕܓܘ ܐܘܪܡܝ، ܘܥܪܩܐ ܘܩܛܠܐ ܕܡܪܝ ܒܢܝܡܝܢ ܣܗܕܐ، ܘܥܪܩܐ ܕܐܗܐ ܒܢܘܢ̈ܢ ܘܒܢܬ̈ܢ ܠܕܐܗܐ ܦܬܐ ܘܠܕܐܗܐ ܦܬܐ، ܩܕ ܦܛܪܝܪܟܐ ܡܝܠ ܠܝ ܒܥܝܢ ܡܬܢ ܠܗ ܩܐ ܕܝܘܟܘܢ ܓܘ ܕܗܘ ܛܪܐ، ܛܪܐ ܒܛܝܬ، ܛܪܐ ܝܥܢܝ إطار، ܠܐ ܐܡܪܝܬܘܢ إطار ܣܒܒ ܠܫܢܐ ܥܪܒܝܐ ܝܠܗ، ܐܝܢܐ ܛܪܐ. ܐܗܐ ܛܪܐ ܕܗܡܫܐ ܓܘܫܩܐ ܝܘܚ ܐܠܗ ܕܝܠܗ ܗܘܝܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܩܕ ܗܘܝܐ ܝܠܗ ܪܫܐ ܩܐ ܥܕܬܐ، ܗܪ ܕܗܝ ܥܕܢܐ ܙܐ ܗܘܝܐ ܝܠܗ ܪܫܐ ܩܐ ܐܘܡܬܐ. ܘܗܘ ܐܚܪܝܐ ܓܘܗ، ܐܝܟ ܕܐܡܝܪܢ، ܝܗܘܐ ܡܪܝ ܒܢܝܡܝܢ ܘܒܬܪܗ ܡܪܝ ܐܝܫܝ ܫܡܥܘܢ، ܢܘܗܪܐ ܥܠ ܬܪܘܝܗܝ، ܡܪܝܐ ܝܗܒܠ ܠܗܘܢ ܡܠܟܘܬܐ ܐܒܕܝܢܝܬܐ. ܐܝܡܢ ܐܬܐ ܠܗ ܩܕܝܫܘܬܐ ܕܦܛܪܝܪܟܐ ܫܢܬܐ 1776، ܐܦܣܩܘܦܐ ܕܐܝܪܢ ܗܘܐ ܠܗ ܦܛܪܝܪܟܐ ܩܐ ܥܕܬܐ ܕܡܕܢܚܐ. ܟܘܠܫ ܠܢ ܘܟܠܘܫܐ ܝܘܚ، ܐܝܢܐ ܩܕܝܫܘܬܐ ܗܡܫܐ ܐܡܝܪܗ ܩܕ ܐܚܢܢ ܒܥܝܚ ܡܢ ܓܘ ܡܠܬ ܐܢܫ̈ܐ ܕܝܢ ܩܝܡܝ، ܓܒ̈ܐ، ܫܘܬܐܣ̈ܐ ܐܘܡܬܢܝ̈ܐ، ܩܕ ܐܢܝ ܗܡܙܡܝ ܒܫܡܐ ܕܡܠܬ. ܫܒܘܩ ܐܢܝ، ܡܕܒܪܢܘܬܐ ܕܡܠܬ ܫܒܘܩ ܐܢܝ ܥܒܕܝ ܠܗ. ܘܐܕܝܘܡ ܐܝܟ ܕܡܘܕܟܪܗ ܐܚܘܢܢ ܝܠܕܐ، ܒܢܝ̈ ܡܠܬܢ ܦܠܝܛܐ ܝܢܐ ܘܦܠܛܐ ܝܢܐ. ܐܕܝܘܡ ܓܫܩܘܢ ܓܘ ܥܝܪܩ، ܓܫܩܘܢ ܓܘ ܣܘܪܝܐ، ܓܫܩܘܢ ܓܘ ܐܝܪܢ، ܓܫܩܘܢ ܠܒܢܢ، ܟܠܗ ܡܕܢܚܐ ܒܠܗܝܐ ܝܠܗ ܢܘܪܐ ܚܘܬܗ. ܡܘܕܝ ܥܒܕܚ ܩܐ ܒܢܘܢ̈ܢ ܒܢܬܢ؟ ممكن ܚܕܟܡܐ ܒܬ ܐܡܪܝ، ܐܚܬܘܢ ܡܘܢܫܝܐ ܝܬܘܢ ܒܣ ܕܡܕܢܚܐ. ܐܝܢܐ ܐܢܐ ܡܢ ܕܐܗܐ ܒܝܡܐ ܒܬ ܐܡܪܢ، ܕܐܚܢܢ ܗܝܟ ܥܕܢܐ ܠܐ ܝܘܚ ܡܘܢܫܝܐ ܒܣ ܕܡܕܢܚܐ. ܗܝܟ ܥܕܢܐ ܠܐ ܡܢܫܚ ܒܣ ܕܡܕܢܚܐ. ܘܒܬ ܚܝܐ ܡܕܢܚܐ ܘܒܬ ܚܝܚ ܓܘܗ. ܒܬ ܚܝܚ ܓܘܗ، ܣܒܒ ܡܢ ܬܡܐ ܫܪܘܝܐ ܝܠܗ ܕܪܓܘܫܬܐ ܕܥܕܬܢ، ܒܬ ܐܡܪܢ ܩܕܡܝܬܐ ܕܪܓܘܫܬܐ ܕܡܠܬܢ. 6000 ܫܢ̈ܐ ܝܢ 4000 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ. ܕܪܓܘܫܬܐ ܕܡܠܬܢ ܡܢ ܬܡܐ ܝܠܗ ܫܪܘܝܐ، the cradle of civilization ܕܩܪܝ ܠܗ، ܘܚܪܬܐ ܕܪܓܘܫܬܐ ܕܥܕܬܢ ܡܢ ܓܘ ܡܕܢܚܐ ܝܠܗ ܫܪܘܝܐ. ܘܒܬ ܐܡܪܢ ܐܝܬܠܝ ܣܒܪܐ ܩܕ ܗܠ ܐܬܝܬܐ ܕܡܫܝܚܐ ܒܬ ܚܬܡܐ ܥܕܬܢ ܓܘ ܡܕܢܚܐ، ܠܐ ܓܘ ܡܥܪܒܐ. ܣܒܒ ܬܡܐ ܝܠܗ ܬܫܥܝܬܢ. ܩܕܝܫܘܬܐ ܕܦܛܪܝܪܟܐ ܡܢ ܐܗܘܠܬ̈ܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܐܕܝܘܡ ܚܐܨܪܢ ܝܠܗ ܓܘ ܐܡܪܝܟܐ، ܐܝܢܐ ܥܕܬܢ ܗܪ ܕܘܠܗ ܪܘܚܬܐ ܐܘܦ ܓܘ ܡܕܢܚܐ، ܒܝܕܥܝܐ ܝܘܚ ܩܕ ܛܘܒܬܢܘܬܐ ܡܪܝ ܓܝܘܪܓܝܣ، ܚܣܝܘܬܐ ܡܪܝ ܐܝܣܚܩ ܓܘ ܕܗܘܟ، ܚܣܝܘܬܐ ܡܪܝ ܢܪܣܝ ܓܘ ܐܝܪܢ، ܚܣܝܘܬܐ ܡܪܝ ܐܦܪܝܡ ܓܘ ܣܘܪܝܐ، ܘܡܝܛܪܦܘܠܝܛܐ ܡܪܝ ܡܝܠܝܣ ܩܕ ܡܣܘܡܐ ܝܠܗ ܒܠܐ ܐܕܝܘܡ ܠܒܢܢ، ܗܠ ܝܘܡܐ ܕܣܝܡܚ ܚܕ ܐܦܣܩܘܦܐ ܩܐ ܬܡܐ. ܝܥܢܝ ܒܥܝܚ ܡܚܙܚ ܐܗܐ ܫܟܠܐ ܩܕ ܠܐ ܚܫܒܝܬܘܢ انقطاع ܥܒܝܕܐ ܝܘܚ ܐܚܢܢ. ܝܥܢܝ ܒܥܝܚ ܩܛܥܚ ܠܗ ܓܢܢ ܡܢ ܡܕܢܚܐ، ܗܝܟ ܥܕܢܐ ܡܘܚܒ̈ܝ. ܐܚܢܢ ܐܣܘܪܢ ܒܬ ܦܐܫ ܒܡܕܢܚܐ. ܣܒܒ ܐܢ ܡܕܢܚܐ ܩܛܝܠܗ ܡܢܢ، ܐܚܢܢ ܒܚܕ ܐܘܪܚܐ ܗܘܝܐ ܝܘܚ ܡܥܪܒܝܐ ܒܘܫ ܙܘܕܐ ܡܢ ܗܘܚ ܡܕܢܚܝܐ. ܐܕܝܘܡ ܒܩܝܡܝ ܚܕܟܡܐ ܒܬ ܐܡܪܝ ܡܘܕܝ ܝܠܗ ܥܕܬܐ ܕܡܕܢܚܐ؟ ܐܕܝܘܡ ܒܥܒܪܐ ܝܢܐ ܠܒܬܘܟܘܢ ܬܩ ܬܩ ܬܩ، ܬܪܥܐ ܡܚܝܐ ܝܢܐ، ܓܘܪܐ ܒܟܬܐ ܝܬܝܒܐ ܝܢܐ. ܐܢܐ ܒܥܝܢ ܡܫܚܕܢ ܩܐ ܕܝܘܟ ܒܣ ܕܡܫܝܚܐ. ܘܒܟܬܐ ܢܦܠܐ ܝܠܗ ܠܓܘܪܐ، ܐܡܪܐ ܝܠܗ: ܝܐ ܓܒܪܐ، ܡܘܕܝ ܒܝ؟ ܐܘܦ ܗܘ ܒܣ ܡܫܝܚܐ ܝܠܗ ܗܡܙܘܡܐ. ܕܐܡܪ: ܝܐ ܒܟܬܐ ܕܝܬܘ، ܐܚܪ ܝܕܥܬ ܐܢܝ ܡܘܕܝ ܝܢܐ، ܟܬܪ̈ܐ ܒܕܪܝ ܒܠܝ ܒܠܟ، ܚܪܬܐ ܦܪܫܚ ܡܢ ܐܘܕܠܐ. ܠܐ، ܠܐ، ܩܐ ܟܝܦܘܟ ܒܫܒܩܐ. ܡܘܥܒܪܐ ܚܕ ܓܗܐ ܩܕ ܗܡܙܡ ܒܫܡܐ ܕܡܫܝܚܐ، ܒܚܙܝܐ ܝܘܚ ܚܪܬܐ ܗܝ ܒܝܬܘܬܐ ܟܠܦ ܠܗ. ܚܪܬܐ ܒܚܙܝܐ ܝܘܚ ܐܢܫ̈ܐ ܕܝܢܐ ܗܘܝܐ 40 ܫܢ̈ܐ، 50 ܫܢ̈ܐ، 70 ܫܢ̈ܐ ܥܘܡܪ̈ܐ، ܒܐܡܪܐ ܝܢܐ ܐܚܢܢ، ܘܡܢ ܕܐܢܝ ܕܐܣܪܝ ܗܘܘ ܟܢܘܟܝ̈ܬܐ، ܐܝܟ ܕܐܡܪܚ ܠܗܘܢ ܐܚܢܢ، ܣܝܥܬܐ ܝܠܚܬܐ ܒܪܝܫܗ ܐܙܠܐ ܗܘܐ ܩܪܒܐ ܗܘܐ ܩܘܪܒܢܐ ܡܚܝܐ ܓܘ ܨܕܪܗ، ܒܐܡܪܐ ܥܕܬܐ ܕܡܕܢܚܐ ܡܘܕܝ ܝܠܗ؟ ܐܢܐ ܐܕܝܐ ܝܕܥ ܠܝ ܡܫܝܚܐ ܡܢܝ ܝܠܗ. ܐܘܟܝ، ܐܢ ܐܕܝܐ ܝܕܥ ܠܟ ܡܫܝܚܐ، ܒܣ ܡܢܫܝ ܒܣܘܟ ܝܠܗ. ܐܢ ܗܕܝܐ ܐܢܝ ܐܢܫ̈ܐ ܡܨܝ ܠܗܘܢ ܡܕܥܝ ܠܗ ܡܫܝܚܐ ܩܐ ܕܝܟ. ܐܝܢܐ ܩܡܘ ܠܐ ܡܚ ܠܗ ܥܕܬܢ؟ ܩܡܘ ܠܐ ܡܚ ܠܗ ܐܚܘܠ ܕܩܘܡ ܠܗ ܥܠ ܥܕܬܢ، ܥܠ ܡܠܬܢ؟ ܐܝܡܢ ܕܐܚܘܠ ܚܙܚ ܠܗ ܡܘܕܝ ܝܠܗ ܐܬܝܬܐ ܠܥܕܬܢ ܘܠܐܘܡܬܢ، ܗܝ ܥܕܢܐ ܒܬ ܐܡܪܚ ܓܢܒܪܬܐ ܝܠܗ ܥܕܬܐ ܕܡܕܢܚܐ ܘܒܢܘܢ̈ܗ ܓܢܒܪ̈ܐ ܝܢܐ، ܩܕ ܐܕܝܘܡ ܦܝܫܐ ܝܢܐ ܗܠ ܐܕܝܘܡ ܝܘܡܐ ܒܬܪ ܪܫܢܘܬܐ ܕܥܕܬܐ ܘܒܬܪ ܥܠܢ̈ܐ ܘܒܬܪ ܟܗܢ̈ܐ ܘܒܬܪ ܡܫܡܫܢ̈ܐ. ܐܕܝܘܡ ܐܢܐ ܒܥܝܢ ܐܡܪܢ ܩܐ ܓܘܢܩ̈ܐ ܘܚܡܬ̈ܐ، ܦܪܝܫܐܝܬ ܕܝܢܐ ܠܐܟܐ، ܩܪܝܡܘܢ، ܚܕܟܐ ܩܪܝܡܘܢ ܒܣ ܕhistory، ܚܕܟܐ ܩܪܝܡܘܢ ܒܣ ܕܬܫܥܝܬܐ ܕܥܕܬܘܟܘܢ، ܩܕ ܚܕܟܐ ܠܒܘܟܘܢ ܐܩܕ ܒܘܫ ܙܘܕܐ. ܠܐ ܗܘܝܐ ܐܚܟܝ ܐܢܐ ܗܘܢ ܬܝܒܐ ܗܡܙܘܡܐ، ܗܠ ܟܡܐ ܒܬ ܗܡܙܡܢ. ܝܡܬ̈ܐ ܐܘܦ ܐܚܬܘܢ، ܡܟܟܚܘܢ ܓܢܘܟܘܢ ܚܕܟܐ، ܚܕ ܟܬܒܐ ܫܩܘܠܘܢ ܠܘܟܘܢ، ܓܘ internet ܥܒܘܪܘܢ ܩܪܝܡܘܢ تاريخ كنيسة المشرق. ܩܪܝܡܘܢ ܝܠܗ، ܒܬ ܚܙܝܬܘܢ ܐܗܐ ܥܕܬܐ ܡܘܕܝ ܝܠܗ ܐܬܝܐ ܒܪܝܫܗ. ܗܝܓܗ ܒܬ ܐܡܪܝܬܘܢ ܫܘܒܚܐ ܠܫܡܐ ܕܐܠܗܐ، ܐܕܝܘܡ ܚܕ ܦܛܪܝܪܟܐ ܝܠܗ، 12 ܓܢܬ̈ܐ ܝܢܐ، ܐܦܣܩܘܦ̈ܐ ܡܝܛܪܦܘܠܝܛ̈ܐ، ܒܛܪܝܐ ܝܢܐ ܐܗܐ ܓܡܝ ܕܥܕܬܐ ܕܡܕܢܚܐ ܓܘ ܟܠܗ ܕܘܢܝܐ. 12 ܓܢܬ̈ܐ ܝܢܐ، ܐܝܟ ܡܫܝܚܐ ܘ12 ܬܠܡܝ̈ܕܗ. ܘܡܘܚܒ̈ܝ، ܠܐ ܓܫܩܝܬܘܢ، ܚܕ ܡܢܕܝ ܒܬ ܐܡܪܢܘܟܘܢ. ܐܕܝܘܡ ܫܒܘܩ ܦܝܫܐ ܬܫܥܝܬܐ، ܕܘܢܐ ܒܓܪܫܐ ܠvideo. ܠܐ ܓܫܩܝܬܘܢ ܠܥܕܬܐ ܕܡܕܢܚܐ ܒܦܪܨܘܦܐ ܗܝܟ ܥܕܢܐ. ܠܐ ܓܫܩܝܬܘܢ ܠܐܦܣܩܘܦܐ ܡܘܕܝ ܡܠܬ ܝܠܗ، ܡܘܕܝ ܫܘܛܐ ܝܠܗ، ܘܠܐ ܠܡܝܛܪܦܘܠܝܛܐ ܡܘܕܝ ܡܠܬ ܝܠܗ، ܡܘܕܝ ܫܘܛܐ ܝܠܗ، ܘܠܐ ܠܦܛܪܝܪܟܐ ܡܘܕܝ ܡܠܬ، ܡܘܕܝ ܫܘܛܐ ܝܠܗ. ܗܝܟ ܥܕܢܐ ܠܐ ܓܫܩܝܬܘܢ. ܐܚܢܢ ܩܝܘܡܘܬܐ ܕܥܕܬܐ ܕܡܕܢܚܐ ܠܐ ܝܠܗ ܓܘ ܦܪܨܘܦܐ ܕܝܢ. ܐܢܐ ܒܪܢܫܐ ܝܘܢ، ܒܬ ܢܦܠܢ، ܒܬ ܩܝܡܢ. ܐܝܢܐ ܝܘܢ ܒܪܢܫܐ ܡܬܚܠܛܢܐ. ܐܝܢܐ ܥܕܬܐ ܠܐ ܝܠܗ ܦܪܨܘܦܐ ܕܝܝ، ܘܠܐ ܕܡܪܝ ܡܝܠܝܣ ܛܘܒܬܢܘܬܐ، ܘܠܐ ܛܘܒܬܢܘܬܐ ܕܡܪܝ ܓܝܘܪܓܝܣ، ܘܠܐ ܒܩܕܝܫܘܬܐ ܕܦܛܪܝܪܟܐ. ܐܚܢܢ ܝܘܚ ܚܠܡܬܟܪ̈ܐ، ܪ̈ܓܘܬܐ ܕܐܠܗܐ ܩܡ ܓܒܝ ܠܢ، ܟܠ ܚܕ ܡܢܢ ܩܡ ܝܗܒܠ ܠܗ ܚܕ ܫܘܦܐ. ܐܚܢܢ ܓܪܓ ܓܫܩܚ ܠܪܫܐ، ܐܝܟ ܪܫܐ ܕܥܕܬܐ ܕܡܕܢܚܐ. ܠܐ ܓܫܩܚ ܡܐܝܟܐ ܝܠܗ، ܒܪܘܢܐ ܕܡܢܝ ܝܠܗ، ܡܘܕܝ ܡܬܐ ܝܠܗ، ܡܘܕܝ ܡܠܬ ܝܠܗ، ܡܘܕܝ ܫܘܛܐ ܝܠܗ. ܣܒܒ ܐܢ ܓܫܩ ܠܢ ܕܐܢܝ ܡܢܕܝܢ̈ܐ، ܗܝ ܥܕܢܐ ܒܬ ܚܣܪܚ ܗܘ ܡܢܕܝ ܫܪܫܝܐ، ܩܕ ܡܪܢ ܐܡܝܪܗ ܩܐ ܫܡܥܘܢ ܟܐܦܐ، ܩܕܝܠܐ ܕܡܠܟܘܬܐ ܕܫܡܝܐ ܝܢܐ ܒܐܝܕܘܟ، ܡܢܕܝ ܕܐܣܪܬ ܦܝܫܐ ܝܠܗ ܐܣܝܪܐ، ܘܡܢܕܝ ܕܫܪܬ ܦܝܫܐ ܝܠܗ ܫܪܝܐ. ܐܚܢܢ ܒܬ ܓܫܩܚ ܠܪܫܢܢ، ܡܐܝܟܐ ܕܝܢܐ، ܐܝܟ ܥܕܬܢܝ̈ܐ، ܐܝܟ ܡܠܬܝ̈ܐ. ܐܝܟ ܥܕܬܢܝ̈ܐ، ܐܝܟ ܐܬܘܪ̈ܝܐ. ܣܒܒ ܐܚܢܢ ܓܘ ܕܐܗܐ ܐܘܡܬܐ ܦܠܚܐ. ܩܐ ܒܘܬ ܕܐܗܐ ܡܘܚܒ̈ܝ، ܐܝܬ ܠܝ ܣܒܪܐ ܩܕ ܒܕܐܗܐ ܙܘܝܚܐ ܒܣܝܡܐ ܕܐܕܝܘܡ ܥܒܕ ܠܢ، ܛܠܒܚ ܡܢ ܡܪܝܐ، ܕܡܪܝܐ ܝܗܒܠ ܚܝ̈ܐ ܩܐ ܩܕܝܫܘܬܗ. ܐܕܝܘܡ ܩܕܝܫܘܬܐ ܕܦܛܪܝܪܟܐ ܡܛܝܐ ܝܠܗ 76 ܫܢ̈ܐ. ܡܪܝܐ ܝܗܒܠ ܠܗ ܚܝܠܐ ܘܚܘܠܡܢܐ. ܘܐܢܐ ܗܡܫܐ ܐܡܝܪܐ ܝܘܢ ܩܐ ܕܝܘܟܘܢ، ܩܕܝܫܘܬܗ ܦܠܝܚܐ ܝܠܗ ܓܘ ܥܕܬܐ ܡܢ ܙܥܘܪܘܬܗ، ܐܝܟ ܫܡܫܐ، ܩܫܐ، ܐܦܣܩܘܦܐ ܓܘ ܥܕܬܐ. ܓܘ ܕܐܢܝ ܐܗܘܠܬ̈ܐ ܟܬܘܢ ܕܥܕܬܐ ܕܡܕܢܚܐ ܥܒܪܗ ܓܘܗ ܓܘ ܐܝܪܢ، ܚܕ ܩܫܐ ܐܝܬ ܗܘܐ ܠܢ، ܩܕܝܫܘܬܗ ܐܬܐ ܠܗ ܐܝܟ ܚܕ ܩܫܐ ܓܗܝܠ، ܗܘܐ ܠܗ ܐܦܣܩܘܦܐ، ܦܠܚ ܠܗ ܩܐ ܥܕܬܢ، ܒܢܐ ܠܗ ܡܕܪܫܬܐ، ܥܘܡܪ̈ܢܐ، ܗܘܐ ܠܗ ܐܦܣܩܘܦܐ، ܣܡ ܠܗ ܟܗܢ̈ܐ، ܗܘܐ ܠܗ ܦܛܪܝܪܟܐ ܐܕܝܘܡ ܪܒܐ ܡܢ ܡܝܛܪܦܘܠܝܛ̈ܐ، ܐܦܣܩܘܦ̈ܐ ܦܝܫܐ ܝܢܐ ܣܝܡ̈ܐ ܒܐܝܕܐ ܕܩܕܝܫܘܬܐ ܕܦܛܪܝܪܟܐ، ܪܒܐ ܡܢ ܟܗܢ̈ܐ، ܪܒܐ ܡܢ ܡܫܡܫܢ̈ܐ، ܓܘܪܒ ܠܗ ܚܕ ܚܘܕܬܐ ܥܒܕ ܓܘ ܥܕܬܐ، ܥܡ ܕܩܬܘܠܝܩܝ̈ܐ، ܡܢ ܥܕܬ̈ܐ ܕܣܘܪ̈ܝܢܝܐ، ܡܢ ܥܕܬ̈ܐ ܕܐܪܬܘܕܘܟܣܝ̈ܐ، ܟܠ ܬܗܪ ܓܪܘܒܐ ܝܘܚ ܚܕܐ ܦܪܡܝܬܐ ܩܕ ܗܘܝܐ ܒܝܠܢ، ܘܦܪܝܫܐܝܬ ܡܢ ܓܘܢ ܐܚܢܢ ܐܝܟ ܚܕܐ ܡܠܬ ܦܝܫܠܢ ܟܠܝܦܐ ܒܫܢܬܐ ܕ1964، ܐܘܦ ܓܘ ܕܐܝܢ ܓܘܪܒܐ ܝܠܗ ܩܕ ܗܘܐ ܚܕ ܚܘܝܕܐ، ܚܕ ܦܠܛܐ ܨܦܝܝ. ܐܝܬ ܠܝ ܣܒܪܐ ܩܕ ܒܬ ܐܬܝܐ ܚܕܐ ܥܕܢܐ ܚܕ ܚܘܝܕܐ ܒܣܝܡܐ ܕܐܚܘܢܘ̈ܬܐ ܘܚܬܘ̈ܬܐ ܒܬ ܗܘܐ، ܣܒܒ ܐܚܢܢ ܟܠܢ ܚܕܐ ܡܠܬ ܝܘܚ، ܚܕ ܠܫܢܐ ܝܘܚ، ܠܝܬܢ ܒܝܠܢ، ܒܝܠ ܐܚܘܢܘ̈ܬܢ ܣܘܪܓܕܐ ܥܬܝܩܐ ܐܝܬܠܢ، ܠܝܬܢ terminologies ܝܢ theology ܦܪܝܫܬܐ، ܚܕܐ ܥܕܬܐ ܝܘܚ، ܐܝܟ ܕܐܡܪܝ، ܚܕܐ ܗܝܡܢܘܬܐ ܝܘܚ. ܒܗܝܒܝ ܝܘܢ ܐܘܦ ܗܘ ܟܬܪܐ ܒܬ ܦܐܫ ܫܪܝܐ ܡܢ ܓܘܢ، ܐܝܢܐ ܩܕܝܫܘܬܐ ܪܒܐ ܝܠܗ ܓܘܪܒܐ، ܘܗܠ ܐܕܝܘܡ ܝܘܡܐ ܓܪܘܒܐ ܝܠܗ. ܩܕ ܚܕܒܫܒܐ ܕܥܒܪ ܐܚܢܢ ܝܘܚ ܗܘܐ ܓܘ ܪܘܡܐ، ܐܝܐ ܒܥܝܢ ܡܢ ܘܠܐ ܩܐ ܕܝܘܟܘܢ، ܦܝܫܐ ܝܘܚ ܗܘܐ ܫܘܕܪܐ ܒܩܕܝܫܘܬܐ ܕܦܛܪܝܪܟܐ، ܩܕ ܗܡܙܡܚ ܗܘܐ ܡܢ ܡܕܒܪܢ̈ܐ ܕܝܗܒ ܫܩܠܐ ܝܢ dialogue ܝܢ حوار ܒܝܠܢ ܒܝܠ ܥܕܬܐ ܩܬܘܠܝܩܝܬܐ، ܩܕ ܡܨܚ ܐܗܐ حوار ܕܡܢܕܪܫ ܠܒܠܚ ܠܗ ܠܩܕܡܐ ܣܒܒ ܦܝܫܐ ܝܗܘܐ ܟܠܝܐ ܩܐ ܪܒܐ ܥܕܢܐ، ܚܕ ܦܠܛܐ ܒܣܝܡܐ ܝܗܘܐ، ܐܝܬ ܠܝ ܗܝܒܝ ܩܕ ܚܕ commission، ܚܕ ܣܥܬܐ ܒܬ ܦܝܫܐ ܡܘܪܝܙܬܐ ܒܝܠܢ ܘܒܝܠܝܗܝ، ممكن ܩܐ ܫܢܬܐ ܕܝܠܗ ܒܐܬܝܐ ܡܢܕܪܫ ܒܬ ܐܙܠܚ، ܒܬ ܗܘܝ ܠܢ ܬܦܩܝܬ̈ܐ، ܒܬ ܡܪܝܙܚ ܕܬܪܝ ܣܝܥܬ̈ܐ ܬܐܘܠܘܓܝܝ̈ܐ، ܝܥܢܝ ܕܗܡܙܡܝ لاهوتياً، ܣܒܒ ܗܕܝܐ ܒܥܝܚ ܗܡܙܡܚ ܒܘܬ sacraments ܝܢ أسرار الكنيسة، ܕܐܡܪܚ ܠܗܘܢ ܪ̈ܙܐ ܕܥܕܬܐ ܕܝܢܐ ܩܘܪܒܢܐ، ܥܡܕܐ ܘܫܪܟܐ ܕܡܢܕܝܢ̈ܐ. ܘܐܝܡܢ ܐܬܐ ܠܢ ܩܕ ܡܛܚ ܠܕܗܝ phase ܕܬܠܬܐ ܝܠܗ ܪܫܢܘܬܐ، ܩܕ ܐܚܢܢ ܩܒܠܚ ܐܝܟ ܐܚܘܢܘ̈ܬܢ أقباط ܕܗܘܐ ܠܗܘܢ ܩܬܘܠܝܩܝ̈ܐ ܝܢ ܟܠܕܝ̈ܐ ܕܗܘܐ ܠܗܘܢ ܩܬܘܠܝܩܝ̈ܐ ܩܕ ܩܘܒܠ ܠܗܘܢ ܦܦܐ ܐܝܟ ܪܫܐ ܩܐ ܕܝܗܝ. ܐܝܡܢ ܐܬܐ ܠܢ ܡܛܐ ܠܢ ܕܐܝܢ ܒܬ ܟܠܚ، ܒܬ ܐܙܠܚ ܡܢ ܥܕܬ̈ܐ ܐܪܬܘܕܘܟܣܝ̈ܐ ܣܒܒ ܟܠܗ ܟܠܝܐ ܝܢܐ ܠܕܗܝ ܕܬܠܬܐ. ܣܒܒ ܟܠܗ ܥܕܬ̈ܐ ܐܘܪ̈ܘܣܢܝܐ، ܝܘܢܝ̈ܐ ܥܒܝܕܐ ܝܢܐ ܚܕ اتفاق ܡܢ ܪܘܡܐ، ܐܝܢܐ ܐܝܡܢ ܡܛܝܐ ܝܢܐ ܩܕ ܒܘܬ ܦܦܐ ܩܐ ܦܐܫ ܩܘܒܠܐ ܐܝܟ ܪܫܐ ܩܐ ܕܝܗܝ ܟܠܗ ܟܠܝܐ ܝܢܐ. ܐܘܦ ܐܚܢܢ ܒܬ ܡܛܚ ܬܡܐ ܒܬ ܟܠܚ. ܣܒܒ ܗܡܫܐ ܐܝܐ ܗܘܝܬܐ ܝܠܗ مبدأ ܫܕܚܐ ܒܬ ܩܪܢ ܫܕܚܐ، ܝܢ principle ܕܥܕܬܐ ܕܡܕܢܚܐ ܡܢ ܩܕܝܫܘܬܐ ܕܦܛܪܝܪܟܐ ܚܪܬܐ ܩܐ ܟܠܢ، ܐܚܢܢ ܪܫܢܘܬܐ ܕܗܝܟ ܚܕܐ ܥܕܬܐ ܠܐ ܩܒܠܚ، ܠܐ ܕܩܕܝܫܘܬܐ ܕܦܦܐ، ܘܠܐ ܕܐܘܪ̈ܘܣܢܝܐ، ܘܠܐ ܕܝܘܢܝ̈ܐ، ܘܠܐ ܕܗܝܟ ܚܕ. ܗܘܝܐ ܝܘܚ ܥܕܬܐ ܕܡܕܢܚܐ ܚܪܬܐ ܐܢܐ 2000 ܫܢ̈ܐ ܘܙܘܕܐ، ܒܬ ܦܝܫܐ ܥܕܬܐ ܕܡܕܢܚܐ ܚܪܬܐ، ܐܕܝܘܡ ܩܕܝܫܘܬܐ ܕܦܛܪܝܪܟܐ ܝܠܗ، ܡܪܝܐ ܝܗܒܠ ܠܗ ܚܝ̈ܐ ܝܪ̈ܝܟܐ، ܒܩܘܕܡܐ ܒܬ ܐܬܐ ܚܕ ܦܛܪܝܪܟܐ ܐܚܪܢܐ. ܒܬ ܦܝܫܐ ܥܕܬܐ ܕܡܕܢܚܐ ܒܓܘܓܐ ܗܕܟܐ ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܐܢܐ ܒܐܝܩܪܐ ܒܥܝܢ ܡܢ ܓܒܝ ܘܡܢ ܓܒܐ ܕܟܗܢܐ ܘܡܢ ܓܒܐ ܕܡܫܡܫܢ̈ܐ ܘܡܪܥܝܬܐ ܟܠܗ، ܣܝܥܬܐ ܕܡܪ̈ܬܐ ܘܟܠܗ، ܒܥܝܚ ܚܕ ܦܫܟܫ ܪܒܐ ܪܒܐ ܙܥܘܪܬܐ ܡܩܪܒܚ ܩܐ ܚܬܢ ܒܪܓܢ، ܚܬܐ ܕܩܕܝܫܘܬܐ ܕܦܛܪܝܪܟܐ. ܗܪ ܗܕܟ ܙܐ، ܒܝܕܥܝܐ ܝܘܢ ܩܕ ܣܝܥܬܐ ܕܥܘܡܪܐ ܗܝ ܒܣܝܡܐ ܐܘܦ ܐܢܝ ܡܩܪܒܐ ܝܢܐ ܚܕ ܦܫܟܫ ܩܐ ܚܬܢ ܢܗܪܝܢ. ܢܗܪܝܢ ܕܝܠܗ ܡܘܪܝܙܬܐ ܓܘܠ̈ܐ. ܢܗܪܝܢ ܐܒܪܗܡ. ܢܗܪܝܢ ܐܒܪܗܡ ܕܝܠܗ ܐܬܝܬܐ ܡܢ ܠܝܫܩܝܢ. ܐܠܗܐ ܒܪܟ ܠܗ. ܚܕ ܟܦܐ، ܚܕ ܟܦܐ ܚܝܠܐ. ܪܒܐ ܓܘܠ̈ܐ ܫܦܝܪ̈ܐ، ܐܠܗܐ ܒܪܟ ܠܘܟܘܢ. ܗܪ ܕܗܝ ܥܕܢܐ ܙܐ ܩܐ ܩܫܐ ܢܝܠܘܣ ܒܚܫܒܢ ܝܗܒܢ ܚܕ ܦܫܟܫ. ܬܪܝ ܐܬܡܘܒܝܠ̈ܐ ܩܫܐ، ܚܕ ܐܬܡܘܒܝܠܐ ܝܢܐ. ܐܝܬܠܢ ܚܕ ܦܫܟܫ ܡܢ ܣܝܥܬܐ ܕܥܘܡܪܐ، ܪܒܝ ܩܫܐ ܒܝܗܒܠܗ ܩܐ ܚܣܝܘܬܗ ܡܪܝ ܥܒܕܝܫܘܥ. ܚܕ ܟܦܐ. ܐܢܐ ܦܫܟܫܝ، ܗܠܒܬ ܐܚܬܘܢ ܒܘܫ ܝܬܘܢ ܡܢ ܕܐܢܝ ܚܠܝ، ܐܠܗܐ ܒܪܟ ܠܘܟܘܢ. ܐܢܐ ܐܢ ܐܬܝ ܐܢ ܙܡܪܘܢ، ܒܬ ܝܗܒܢ ܐܝ ܦܫܟܫܝ ܩܐ ܕܝܗܝ ܟܠܗ. ܡܢ ܐܘܡܢܬܐ ܣܘܥܕ، ܢܒܝܐ، ܘܐܘܬܐ، ܘܣܘܪܝܐ، ܟܠܗ ܐܬܝ ܐܢܐ ܡܩܪܒܢ ܠܗ ܩܐ ܕܝܗܝ ܟܠܗ. ܬܝܡܘܢ ܠܐܟܐ ܒܣܡܐ ܠܘܟܘܢ. ܬܝܡܘܢ. ܡܢ ܫܘܬܦܘܬܐ ܕܐܫܘܪ، ܫܘܟܢܐ، ܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ. ܐܘܦ ܙܐ ܡܢ ܓܒܐ ܙܘܥܐ ܕܝܡܘܩܪܛܝܐ. ܡܢ ܓܒܐ ܙܘܥܐ ܕܝܡܘܩܪܛܝܐ ܚܕ ܫܘܟܢܐ ܡܢ ܕܪܙܝܩܐ ܚܣܝܘܬܗ. ܚܕ ܫܘܟܢܐ ܐܝܬܢ ܡܢ ܣܝܥܬܐ ܡܕܒܪܢܬܐ ܕܡܪܝ ܬܐܘܡܐ ܫܠܝܚܐ ܩܐ ܚܬܐ ܕܩܕܝܫܘܬܗ، ܒܪܓܝܢܝܐ ܐܢܕܪܝܘܣ ܐܒܪܗܡ، ܒܪܓܝܢܝܐ ܐܢܕܪܝܘܣ ܒܢܝܡܝܢ، ܦܩܕܘܢ ܠܐܟܐ. ܒܣܝܡܐ ܪܒܐ ܘܫܡܫܐ ܙܐ ܒܣܝܡܐ ܪܒܐ ܟܠܘܟܘܢ، ܐܠܗܐ ܒܪܟ ܠܘܟܘܢ، ܡܪܝܐ ܗܡܢܘܟܘܢ ܡܛܝܬܘܢ ܣܠܡܬܘܬܐ ܠܒܝܬ. ܥܙܝܙܬܐ ܫܠܡܐ، ܐܚܟܝ ܡܢ ܩܕܡ ܟܠ ܡܢܕܝ ܡܨܝܬ ܡܕܥܬ ܠܗ ܓܢܟܝ ܘܐܡܪܬ ܠܢ ܡܐܝܟܐ ܝܘܬ ܐܬܝܬܐ ܝܢ ܒܣܡܐ ܠܟܝ. ܫܠܡܐ ܠܘܟܘܢ، ܪܒܐ ܒܛܥܢܐ ܡܢܬܐ ܡܢ ܣܘܪܘܝܐ TV، ܘܡܢ ܐܝܪܢ ܐܬܝܬܐ ܝܘܢ، ܘܪܒܐ ܒܚܕܝܐ ܝܘܢ، ܚܕ ܝܘܡܐ ܪܒܐ ܣܘܕܢܐ ܝܘܡܐ ܝܗܘܐ، ܪܒܐ ܫܦܝܪܐ ܝܗܘܐ، ܘܐܝܬ ܗܘܐ ܠܝ ܝܥܢܝ ܐܘܦ ܐܢܐ chance ܓܪܓ ܗܘܝܢ ܗܘܐ ܓܘ ܕܐܗܐ ܙܘܝܚܐ ܕܩܕܝܫܘܬܗ ܡܪܝ ܕܢܚܐ، ܘܒܛܥܢܐ ܡܢܬܐ ܡܢ ܟܠܘܟܘܢ ܕܡܓܕ ܪܒܐ ܙܚܡܬ ܒܓܪܫܐ ܝܬܘܢ، ܗܡܫܐ ܚܙܚ ܠܘܟܘܢ ܓܘ ܐܝܪܢ، ܘܪܒܐ ܟܐ ܚܕܝܢ ܒܕܝܘܟܘܢ، ܦܪܨܘܦܐܝܬ ܕܝܟ ܩܕ ܗܡܫܐ ܟܘܬ ܗܡܙܘܡܐ، ܘܒܛܥܢܐ ܡܢܬܐ ܡܢ ܟܠܘܟܘܢ ܩܐ ܙܚܡܬ ܒܓܪܫܐ ܝܬܘܢ. ܒܣܡܬܐ ܪܒܐ. ܡܘܕܝ ܒܥܝܬ ܐܡܪܬ ܠܢ ܐܕܝܘܡ ܕܝܠܗ ܙܘܝܚܐ ܕܕܘܟܪܢܐ ܕ36 ܫܢ̈ܐ ܕܣܝܡܝܕܐ ܕܩܕܝܫܘܬܐ ܕܡܪܝ ܚܢܢܝܐ ܕܢܚܐ، ܐܚܪܢܐ ܐܚܘܢܟܝ. ܐܚܪܢܐ ܚܕ ܡܢܕܝ ܠܝܬ ܠܝ ܒܘ ܐܡܪܐ ܐܢܐ، ܐܚܟܝ ܒܛܥܢܐ ܡܢܬܐ ܡܢ ܟܠܘܟܘܢ ܡܪܐ ܐܚܟܝ، ܘܒܚܝܠܐ ܕܐܠܗܐ، ܐܠܗܐ ܚܡܝ ܠܗ ܣܠܡܬ ܘܗܡܫܐ ܚܕܝܐ ܘܦܠܚ ܩܐ ܟܠܘܟܘܢ. ܕܐܟܝ ܚܙܐ ܠܟܝ ܙܘܝܚܐ ܕܐܕܝܘܡ ܕܥܒܕ ܠܗ ܒܢܝ̈ ܗܘܦܪܟܝܐ ܕܓܘ ܣܬܘܟܗܘܠܡ؟ ܪܒܐ ܣܘܕܢܐ ܙܘܝܚܐ ܝܠܗ، ܒܣܦܪܐ ܕܚܕ ܙܘܝܚܐ ܚܙܢ ܗܘܐ ܠܗ ܕܡܓܕ ܒܣܡܐ ܓܢܘܟܘܢ ܚܝܝܬܘܢ ܟܠܘܟܘܢ ܩܐ ܙܚܡܬ ܓܪܫܬܘܢ ܩܐ ܕܐܗܐ ܝܘܡܐ ܩܕ ܥܒܝܕܬܘܢ ܙܘܝܚܐ ܩܐ ܩܕܝܫܘܬܐ. ܒܣܡܬܐ ܪܒܐ ܗܘܝܬ. ܒܛܥܢܐ ܡܢܬܐ ܡܢ ܕܝܘܟܘܢ، ܡܢ ܟܠܗ ܦܠܚ̈ܐ ܕܝܘܟܘܢ، ܣܘܪܘܝܐ TV. ܒܛܥܢܐ ܡܢܬܐ ܡܢܘܟܘܢ. ܡܢܬܝܬܘܢ ܓܘ ܚܝܘܟܘܢ، ܐܠܗܐ ܗܝܪܘܟܘܢ، ܒܚܝܠܐ ܕܐܠܗܐ. ܐܝܘܐ. ܫܠܡܘܟܘܢ ܡܡܛܝܢ ܩܐ ܒܢܝ̈ ܐܝܪܢ. ܐܠܗܐ ܝܕܥ. ܒܣܡܬܐ ܪܒܐ ܚܕܝܠܝ، ܒܣܡܬܐ ܥܙܝܙܬܐ، ܒܣܡܬܐ ܚܝ. ܦܪ̈ܓܢܢ ܡܝܩܪ̈ܐ، ܠܐܟܐ ܡܛܐ ܠܢ ܠܚܘܬܡܐ ܕܐܘܐ ܙܘܝܚܐ ܥܬܝܪܐ ܕܝܗܘܐ ܩܐ ܕܘܟܪܢܐ ܕܣܝܡܝܕܐ ܕܩܕܝܫܘܬܐ ܕܡܪܝ ܚܢܢܝܐ ܕܢܚܐ ܪܒܝܥܝܐ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܣܝܡܝܕܐ ܕ36 ܫܢ̈ܐ ܕܝܗ. ܚܕܐ ܓܗܐ ܐܚܪܬܐ ܒܪܘܟܐ ܝܘܚ ܘܡܩܪܒܐ ܝܘܚ ܬܗܢܝܬܢ ܒܫܡܐ ܕܣܘܪܘܝܐ TV ܩܐ ܩܕܝܫܘܬܐ ܕܡܪܝ ܚܢܢܝܐ ܕܢܚܐ ܪܒܝܥܝܐ ܒܢܣܒܬ ܕ36 ܫܢ̈ܐ ܕܣܝܡܝܕܗ. ܠܐܟܐ ܡܛܐ ܠܢ ܠܚܘܬܡܐ ܕܚܘܪܙܢ، ܡܢܕܪܫ ܒܚܙܚ ܚܕܕܐ ܐܝܢܐ ܐܠܗܐ ܡܢܬܐ ܚܕܐ ܫܢܬܐ ܐܚܪܬܐ ܓܘ ܚܕ ܙܘܝܚܐ ܐܚܪܢܐ، ܙܘܝܚܐ ܕ37 ܕܩܕܝܫܘܬܐ ܕܡܪܝ ܚܢܢܝܐ ܕܢܚܐ ܪܒܝܥܝܐ. ܦܘܫܘܢ ܒܫܝܢܐ.